ཡ་ཇུ་ལེ། ཏེ་ནེ་ཉེ་ཞ་མི་མང་ལྷན་རྒྱས་སེ་ཚང་མའི་སྤྱན་ལམ་ལ་ཏེ་ནེ་དེ་རིང་ང་བི་ཌི་ཡོ་ཆུང་ཅིག་ཁུར་ཏེ་མཇལ་ཏེ་ཨིན། ང་རང་དུ་མེ་འགོ་པ་ཚེ་རིང་སྟོབས་རྒྱས། ཏེ་ནེ་བི་ཌི་ཡོ་ཅོ་ཅེས་སི་རྒྱུ་མཚན་པོ་ཁོ་རང་ཅི་ཨིན་ཞུ་ན་ཏེ་ནེ་དེ་རིང་ས་ལོ་མང་པོ་ཞིག་སྔན་ལ་ཏེ་ནེ་ང་ཅོ་བསྟན་འཛིན་ལག་པ་སྐུ་མདུན་ནེ་དབུ་བཞུགས་སེ་ན་ཏེ་ནེ་ཀན་ཇི་ཊུ་རང་དུ་མེ་རྒྱ་ལམ་གསར་བཞེངས་སེ་ཕི་ཡ་མ་ནེ་འདོད་དོན་མ་ནེ་མང་པོ་ཞིག་ཅོ་ཨིན་ཡོད་པིན། ཏེ་ནེ་ཏེ་བོ་དེ་རིང་སེང་ཤན་སོང་ཏོག། ཏེ་ནེ་ཏེ་སོང་པའི་སང་ཏེ་ནེ་ཡིན་ནའང་ཏེ་ནེ་ཀིར་མོ་བྱེ་བ་110་ཏེ་ནེ་གནང་བ་སལ་ཅེས་པོ་ལ་ཏེ་ནེ་རྒྱ་གར་རི་སྲིད་བློན་ན་རེན་དར་མོ་དི་སྐུ་མདུན་ཏེ་ན་ཙོགས་ལ་ཏེ་ནེ་རྒྱ་ལམ་གསར་བཞེངས་སེ་བློན་པོ་ནི་ཏིན་གད་ཀ་རི་སྐུ་མདུན་ཏེ་ན་ཙོགས་ལ་ལ་དྭགས་སི་ག་ཝར་ནར་བི་ཌི་མི་ཤ་ར་སྐུ་མདུན་ཏེ་ན་ཙོགས་ལ་ཏེ་ནེ་ཅིབ་སེཀ་ཊ་རི་པ་ཝན་ཀོ་ཊ་ཝལ་སྐུ་མདུན་ཏེ་ན་ཙོགས་ལ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་སི་ལྷན་ཚོགས་སི་ཏེ་ནེ་སྡེ་དཔོན་སྐུ་ཞབས་བཀྲ་ཤིས་རྒྱལ་མཚན་སྐུ་མདུན་ཏེ་ན་ཙོགས་ལ་ཏེ་ནེ་ཅ་ཀོན་སི་ཊི་ཅུ་ཨེན་སི་ཀོན་སི་ལར་ཨ་ཅོ་བསྟན་འཛིན་ལག་པ་སྐུ་མདུན་ཏེ་ན་ཙོགས་ལ་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ཏེ་ན་ཙོགས་ལ་ཉེ་ཞ་ཚང་མ་ལ་ཏེ་ནེ་ང་ཞ་རང་དུམ་དགོན་ཡུལ་ཚང་མའི་ཕྱོགས་ནེ་ཏེ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་དང་བཀྲ་ཤིས་བདེ་ལེགས་ཞུ་ཅེས་ཨིན། ཏེ་སོང་པའི་སང་ཨ་ཅོ་བསྟན་འཛིན་ལག་པ་སྐུ་མདུན་ལ་ཏེ་ནེ་ཡོད་སང་ལོ་མང་པོ་ཞིག་ནེ་ཕར་ལ་ཏེ་ནེ་འབད་བརྩོན་མཛད་དེ་སྐྱོད། ཏེ་ནེ་དེ་རིང་སེང་ཤན་ཆ་ཆ་ཚུགས་པ་ཏེ་ནེ་ཉེ་རང་འབད་བརྩོན་མཛད་ཅེས་པོ་ལ་ཏེ་ནེ་ཉེ་རང་ཐུགས་ཚ་ན་བསྣམས་ཏེ་ཏེ་ནེ་ཡི་ཙམ་ཕྱག་ལས་མཛད་ཅེས་པོ་ལ་ང་ཞ་རང་དུམ་དགོན་ཡུལ་ཚང་མའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅེས་ཨིན།